ଯାଇ ଆସୁ ମୁଇଁ ଜରନ ଭିତରେ ତାବଲା ରାନ୍ଦା, ନା ସିଝେ ମୂଲା କାନ୍ଦା, ଖାଙ୍ଗାର ଲଗର ଶାଗ ବହୁ ଲଗ, ଆଲେ ଜପ କରି ରାନ୍ଦା। ରାନ୍ଧିବାର କଥା ଯେ କର୍ଣ୍ଣେ ଶୁଣିଲା, ସରୁ ଯମୁନା ଟୋକି ପାଣିକେ ଗଲା। ଅଧବାଲି ଗଦା ଘିସି ଘରେ ଗୁଟି ଗଲା, ସପୁର ଧାନ କୁଜି ଭାତ ରାନ୍ଧିଲା। କାଲା ମୁଗ କୁଜି ପଏତି କଲା, ମାଗୁର ମାଛ କୁଜି ଝୋଲ କରିଲା। ଆଉ ପର ଯିବି କେତେ ବାଡ଼ିର କତେ ସେ ଯେ କୁକୁଡ଼ା ମଉସ ଦେଉର ତେଲ ଚିନା ରାନ୍ଧି ଆତେ। ସବୁକେ ଖାବେ ଆକା ଦେଉର ପିଲା ଖଣ୍ଡେ ଗନା ମାଙ୍ଗି ତକି। ଉବ୍ରା ସୁବ୍ରା କେନା ବାତଲା ବୋଲେ ଦେଉର ପିଲା ପଛରେ ଖାଇବି ତାକି। ଏ ବହୁ ଶୁନ ମନ ଦେ ତୁଇ, ଟାଏ ମନ ସାର ଗାଏ ଗଲା ବହୁ, ସନେ ଗଜାଇ ଦେଖୁ ଆଇ ମୁଇଁ। ଦେଖ ଡମୁ ପିଲା ବିଚାର କଲା, ତାର ବହୁକେ ଡାକି କହିଲା, ଏ ବହୁ ଶୁନ ମନ ଦେ ତୁଇ, ହାଟ ଦେଖଲା ପରା, ଆଇତି ଗାଏ ଦେଉର ପିଲା, ମୋର ହାତେ ଟଙ୍କା ଡାବୁ ନାହିଁ। ଏ ବହୁ କିଛି ଭୟ କର ନାହିଁ, ତମର ସୁନା ବାନା ଖଦି ପଟା ପିନ୍ଧା ବହୁ, ହାଟ ଦେ ଗାଏ ଆନୁ ଆଇ ମୁଇଁ। ଆଲେ ଦେଉର ବାବୁ ତ ବିଚାର କଲା, ଘୋଡ଼ା ପିଲା ସାଙ୍ଗେ ଦବଡ଼ି ଗଲା, ଆଷାଢ଼ିଆ ପାନି ମାରତେ ରଲା, କାକଡ଼ି ଜଡ଼ି ଆକା ଉତରତେ ରଲା। ଡମୁର ବହୁ ଦେଖିଦେଲା, ଏ ଦେଉର ଶୁନ ମନ ଦେ ତୁଇ, ଏଇ ଗାଡ଼ିଆ ଜଡ଼ି ଉଡ଼ ଆଇଲା ଗାତେ ଦେଉର ଗାଡ଼କେ ନା ଲାଙ୍ଗି ମୁଇଁ। ଘୋଡ଼ା ଲଗେ ବସି ରବି ବହୁ, ହାତେ ମାଣ୍ଡି ରାବେ ତୁଇ, ହାତେ ମାଣ୍ଡି କରି ମୁଣ୍ଡେ ଥାପିରା ଗାଇ, ଏ ବହୁ ହାଇ ମୁଣ୍ଡେ ଡଗାଇବି ମୁଇଁ। ତାର ବହୁକେ ଯେ ଡାକି କହିଲା, ଡେବରି ହାତରେ ମାଟେଇ ଦେଲା। କାଇଯନ୍ତର କରିଦେବାକେ ଡମୁ ପିଲା ଭାବି ଗଲା। ପାଦୁକା ମନ୍ଦର ବାଘ ମୁଇଁ ଚଣ୍ଡୀ କିନା ଗାଡ଼ ଖଣ୍ଡି ଛାଡ଼ିଦେଲା। ଏଡ଼େକଟା ଗାଡ଼ କିନା ଖଣ୍ଡି ଉତେରଲା। ମାଣ୍ଡେ ଗୋଟେଙ୍ଗ ପାନି ଯିବା ଦିନ ଗଲା। ସୁକୁର ଚାପର ଲେଙ୍ଗି କରି ସେ ଦେ। ଆଲେ ଡମୁ ପିଲା ରାଜା ମୁଣ୍ଡା କସ୍ମି ଗଲା। ଏ ବହୁ କିଛି ଭୟ କର ନାହିଁ। ଏମିତି ଗାଡ଼ ମନକେ ଆଲେ ପୁରା ସିରଲେ ବହୁ। ଉଚାରି ନା ଲାଙ୍ଗାଇଲେ ବହୁ, ହାଇ ମୁଣ୍ଡେ ନା ଡଗାଇଲେ ବହୁ, ସରବାର ଛାଡ଼ିବି ମୁଇଁ। ପୁରତିର ଟଙ୍କା ଖାଇଦେବି ବହୁ, କନାଇ ବୋଲତେ ଜାନୁସ ନାଇଁ। ଡମୁ ପିଲା କିନା ଅତି ହରସରି କଥା କହିଦେବା ପାଇଁ। ମାରି ପିଙ୍ଗି ଦେଲେ, ପୁଜି ପିଙ୍ଗି ଦେଲେ, ଡମୁକେ ଜଇଲ ନାଇଁ। ଆଲେ ଦେଉର ବାବୁ ତ ଭିତର ଗଲା, ଆଲେ ଗାଡ଼ ଖଣ୍ଡି ଘେରି ଦେଲା, ଏ ପାରିଲେ ସେ ଡେଗାଇ ଦେଲା। ଆଲେ ଭାଟି ସାଲେ ଡମୁ ଯାଇ ଢୁକିଲା। କାଇନେ ମାନ ପୁଲି ମନ୍ଦ ଡମୁ ପିଲା ମାଗି ଗଲା। ଆଲେ ଘନତ ରାମନି ସୁଣ୍ଡାଇନି କେ ବୁଦି ଗଲା। କୁକୁଡ଼ା ଅଣ୍ଡା ଘାନି କରି ବିଗତେ ରଲା। ଡମୁ ପିଲା ଯେ ଖେଟି ଦେଲା। ଆଲେ ମଦ ଖାଇ ଦେ ଡମୁ ପିଲା ଗାଏ ଖାତର ହେଲା। ଏ ନୁନି ଶୁନ ମନ ଦେଇ ତୁଇ, ତୋର କୁକୁଡ଼ା ଅଣ୍ଡା କେତେ ଗାଛେ ବନି ଟଗି ମଲ ସାଙ୍ଗିରାବେ ତୁଇ। 60 ଟଙ୍କା ପରା ଦେବେ ଡମୁ, ସବୁକେ ଖାବେ ତୁଇ। ଡାବୁ କାସୁ ଦେବାଟା ଦେବି ବେ ନୁନି, ନାହିଁ ନା ବଲନି ମୁଇଁ। ଡାବେ ପାରା ତୁଇ ମନ୍ଦ ଆନି ଦେବି, ଟେଣ୍ଡି ପକାଇ ରବି ମୁଇଁ। ମାର ଯୁଜ ଆଗା ଲାଗସି ଆତେ ନୁନି କାଏ, ସନେ କାଏ ଯାଇ ଦେଖବି ମୁଇଁ। ଆଲେ ମଦ ମଉସ ଡମୁ ପିଲା କା ଡାଟେ ଖାଇଲା। ତାର ବହୁକେ ଖାଇ ଛାଡ଼ି କରି ଡମୁ ସୁଣ୍ଡାଇନି ଲଗେ ଚାଲିଗଲା। ଏ ନୁନି ଭୟ ନି ଶୁନ ବେ ତୁଇ, କିଛି ଭୟ କର ନାହିଁ। ନାନୁ ପସରା ବେକର ହାରା, ଆଲି ଥନେ ଗଦେଇରା ବେ ତୁଇ। ନାନୁ ପସରା ନା ଦେଲେ ନୁନି, ବାଟେ ଜାଗି ରବି ମୁଇଁ। ଏଇ କାତି ସଙ୍ଗେ ମାରି ଫିଙ୍ଗି ଦେବି, ତୋର ବାପା ଆଡ଼େ ନାଇଁ। ଆଲେ ଦେଖ ଡମୁ ପିଲା ଭାବନା କଲା। ଡରରେ ମାଟି ନୁନି କାଏ ନାନୁ ବେଟି ଦେଲା। ଡମୁ ପିଲା ପଣି କାଏ ମୁନା ଲଗେ ଧରି ଗଲା। ନସି ଦସି କିନା ଦେ ସୁଣ୍ଡନିକେ କରି ଗଲା। ଡବଗାସ ଧରି ଆଗା ଡମୁ ପିଲା ଆଲି ଭାଟି ଲଗେ ଛାଡ଼ି, ଡମୁ ପିଲା କିନା ଘୋଡ଼ା ଲଗେ ଭିଡ଼ି ଦେଲା। ଘୋଡ଼ା ଲଗେ ବସି ଡମୁ ପିଲା କିନା ବବିଆ ହାଟକୁ ଗଲା। ସେତକି ସମୟରେ ବବିଆ ହାଟ ବାବୁ ସଙ୍ଗମି ରଲା। ସେ ଆଡ଼େ ଡମୁ ଆଗା ଖେରି ଦେଲା। ଡମୁ ପିଲାକେ ଦେଖୁଆ ସରି ବବିଆ ହାଟ କେନେ ପଲା ତେନେ ପଲା ହେଲା। ଜିରାଗୁଡ଼ାର ଇଏ ଖଟଲୁ ଗାଣ୍ଡାର ବେଟି ବିଚାର କଲା। କାଚା ଆମ ଡାଲ ଆନି କରି ବାବୁ ଗଛେ ଆକା ବସି ରଲା। ଡମୁ ପିଲା କିନା ପାନ ଖାଇଲା ପରି ହାଟେ ଆକା ପୁରି ଦେଲା। ବାଘ ମୁଇଁ ଚଣ୍ଡୀ ଛାଡ଼ି ଦେ ବାଘୁ ସିଧି ହାଟ ତ ବି ଜଗି ଗଲା। ଡବୁଗାସ ଖଦି ପଟାକେ ଛାଡ଼ି କରି ଯେତେକ ବେପାର ଲୋକ ହାନ୍ଦେ ପଲାଇ ଗଲା। ଗୋଟେ ଘଣ୍ଟା ଯିବାକେ ଯେ ହାଟ ଥାମି ଗଲା। କଣ ବାବୁ ହାଟେ ବିଚରାଲା ବଲି ଗାଏ ଡମୁ ଲଗେ କହି ଗଲା। ଏ ଭାନଜା ବାବୁ ଶୁନ ବେ ତୁଇ, କହିବି ମୁଇଁ କିଛି ଭୟ କର ନାଇଁ। ମୋର ବବିଆ ହାଟକେ ବିଚକାଇବା ଲୋକ ନାନା ତିନି ପୁରେ ଦେଖି ନାଇଁ। ବବିଆ ହାଟକୁ ମୁଇଁ ଯିବି, ଜିରାଗୁଡ଼ାର ଇଏ ଖଟଲୁ ଗାଣ୍ଡାର ବେଟି। କେଡ଼େକ କାଲି ସିଧି, କେଡ଼େକ ଡେଙ୍ଗ, କେଡ଼େକ ରଟ ବାବୁ, କେଡ଼େକ ଛଟ, କେଡ଼େକ ଘଟ ସିଧି, କେଡ଼େକ ମଟ, କେଡ଼େକ କାଲି, କେଡ଼େକ ମଲି, ଛନେ ମୁଇଁ ଦେଖେ ଆସି ରବି। ବାଟର ଘାଟର ମୁଇଁ ଚୁରିର ଲାଟଙ୍ଗା, ଆଲି ତାର ଲାଗି ବୁଡ଼ାଇ ରବି। ବୁଡ଼ି ଯାଗ ମୋର 1000 ଟଙ୍କା, ତାର ଲାଗି ସରାଇ ରବି। ମୋର ମନ ଦେଖ ନିଛଟ ଲାଗିଲେ, ପଦ୍ମା ଦେଇ ଟୋକିକେ ଉଦଲିଆ ମୁଇଁ ନେବି। ନଏ ବାବୁ ଦଏ ମତେ ନଏ, ଆଲେ ହାଟ ବସିଗଲା ବବିଆ ଗାଏଁ, ବବିଆ ଗାଁର ଏ ମତ ଜାଟି, ମୁଣ୍ଡି ପଦର ଥିଲା ପୁତା କାପନି ଭାଟି। ଚୁଚା ପାନି ଯେ ଭେଦା ମନ୍ଦ, ଆନେକର ମନ୍ଦ, ଏ ଡମୁ ଖାଏ, ଖସା ବାନ୍ଧା ଠେଙ୍ଗ ଖନ୍ଦରେ ବଏ, ଛାତାକେ ଛାତଡ଼ି, କଟକେ କାମିଜ, ଏ ପୁଲ ଡାଣ୍ଡା ମାଲି ଦୁଇ ସାରା, ଗନ କୁଲୁ ବୁଟୁ ମାରା ପିଟା ହେଲା ନାନା, ସାକ୍ୟା ହେଲା ବାଗ୍ୟା ଦରା। ଗନ କୁଲୁ ବୁଟୁ କେଡ଼େକ ଚାଣ୍ଡ, ଗନକେ ବାଜିଲା ଗାଏ ପଗନା ମାଡ଼। ତଲେ ପଡ଼ିଗଲା ଗଣ୍ଡି, ଗନନି ମାଏ ପୋ ଡାକି ମାରିବାକୁ ଖେଦି ଆନଲା କୁଲୁ ବୁଟି। ଦେଖ ଡମୁ ପିଲା ଯେ ଆନନ୍ଦ ହେଲା, ବୀରମଣି ଟାଙ୍ଗି ହସ୍ତେ ଧରିଲା, ଖାମନା ଖାଣ୍ଡାକୁ ଖାକେ ଜାଗିଲା, କଇଁସାରି କାତିକେ ଡମୁ ବାଏଁ ଧରିଲା, କାଏନି ମାନକିନା ହର କରି ଡମୁ ଧୀରେ ଧୀରେ ଚାଲିଗଲା। ଆଲେ କୋନ ବାଟଲେ ଯାଇ କରି ଯେ ଡମୁ ପିଲା, ଆଲେ ଯେ ଭାଟି ସାଲେ ଚାଲିଗଲା। ସେତକେ ସମରେ ଆଲେ ସାସା ମଣ୍ଡି କିନା, ଆଲେ ଭାଟି ଆକା ସାଲ ରଲା। ଆଲେ କୋନ ବାଟଲେ ଖେଲି ବୁଲି କିନା, ଡମୁ ପିଲା ସେ ଦେ ଭାଟି ଲଗେ ଗଦରି ଗଲା। ଘୋଡ଼ାକେ ଥେବାଇ ଡମୁ ପିଲା କିନା ଭାଟି ଭିତରେ ଚାଲିଗଲା। ଭାଟି ବାଲା ମନକେ ନେରୁଆ ପୁଲି ମାଙ୍ଗି ଖାମନା ଖାଣ୍ଡାକେ ହାତେ ମଣ୍ଡାଇ କରି ମଦକେ ଖାଏ ତେରଲା। ମଦ ଖାଇ ଖାଇ ଦେ ଡମୁ ପିଲା କିନା ଲୋକକେ ନନ୍ଦ୍ରା ତେରଲା। ସାଓନି ମୁଣ୍ଡାର ଗୁଟେ ଗୋ ମାଇକିନା ବିଚାର କଲ, ଧାନ କାଟବା ଲଗେ ବାବୁ ତେଜନେ ତେରଲା। ନାକେ କାନେ ସୁନା ବାନା ଜବି ହେଇ ରଲା। କାଇନି ମାନ ଖଦି ଗଟେ ଲୁଗା ପିନ୍ଧି ରଲା। ସୁନା ବାନାକେ ଆଗା ଦେଖି ଡମୁ ପିଲା ଅନ୍ତରଲେ ତ ଜାଣିଗଲା। ମୁନ୍ ସେ ଡେଙ୍ଗରାକା ଧାନ ଭିତରେ ଡମୁ ହାନ୍ଦେ ତ ପଲାଇ ଗଲା। ଖାଣ୍ଡା ସଙ୍ଗସ୍ତରେ ଧାନ ଗୁଚାଇ ଗୁଚାଇ ହାଏ ମୁଣ୍ଡେ ପଲାଇ ଗଲା। ସେଇ ନନି ଲଗେ ଡମୁ ପିଲା କିନା ଅଦରି ଗଲା। ଏ ନୁନି ଶୁନବେ ତ ଏ କହିବେ ମୁଇଁ, ଆଲେ କିଛି ଭୟ କର ନାହିଁ। ଆମର ବାଟେ ଆକା ଜୁରିଆ ବଲବେ ନନି, ଏକଟା ନ ଯାବେ ତୁଇ। ନାନୁ ପସରା ହିଟାଇ ଦେବେ ନୁନି, ଆଲେ ଧରି ଦେଇ ରବି ମୁଇଁ। ଏହି ବାଦ୍ରାକେ ଦେ ଲେଙ୍ଗାଇ ଦେଲି ବୋଲେ ନୁନି, ସୁନା ବାନାକେ ଦେବି ମୁଇଁ। ସୁନାର କଥାକୁ କର୍ଣ୍ଣେ ଜାଣିଲା, ଆଲେ ଡମୁ ପିଲାକେ ସତେ ମିଛ ବୋଲି ଦେଇ ନ ଦେଲା। ନସି ଦସି କରି ଦେଲା। ଏଥର ଯାବେ ଗାଏ ନୁନି ବୋଲି କରି ଡମୁ ପିଲା ଗେପଲା ମାରିଲା।